ଦାଦା, ମୁନେ ଦିନାଦୁ ହେଲା ତ ବହୁତ ଭକ୍ତିଆ ଚାଲିଛେ, ଚକମକଉଛ। ବାବା। ଓମ୍ ନମଃ ଶିବାୟ, ଓମ୍ ନମଃ ଶିବାୟ, ଓମ୍ ନମଃ ଶିବାୟ, ଓମ୍ ରାମ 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 ରାମ, ଓମ୍ ନମଃ ଶିବାୟ, ଓମ୍ ନମଃ ଶିବାୟ। କାର୍ତ୍ତିକ ମହିନା ଚାଲିଛେ ବାବା, କାର୍ତ୍ତିକ ମାସ ଚାଲିଛେ ତ ଭକ୍ତି ଟିକେ ଉଛଲି ପଡୁଛେ। ହଁ ହଁ, ପ୍ରେମ ଭାବ ସେ କହ ବାବୁ, ଯାହା କହୁଛ ପ୍ରେମ ଭାବ ସେ କହ। ଛାଡ଼ଖାଇ। ଶନିବାର ଦିନେ, ହେ ପ୍ରଭୁ, ଟିକେ ରହ। କାଣା କଲ ତମେ ଏଇଟା? କାଣା କଲ? ମାସେ ତକ୍ ମୁଇଁ ଗାଧଲି ପହଁତିଆରୁ ଉଠିକରି। ମାସେ ତକ୍ ପୂଜା ଅର୍ଚ୍ଚନା କଲି। ଆଉ ଇ କାର୍ତ୍ତିକ ମାସ ସରିଗଲା କି ଛାଡ଼ଖାଇ ଦିନେ ଶନିବାର ପକେଇଦେଲ। କାଣା କଲ ତମେ ପ୍ରଭୁ? ଖାଇ ନାଇଁ ହୁଏ କିଛି କଥା। ହ୍ୟାଲୋ, ହଁ, ଟିକେ सुनिए ନା, ଚିକେନ, ମଟନ, ଅଣ୍ଡା, ମାଛ, ମଛଲି ଯାହା ଅଛେ ସବୁକେ କେଜେ କେଜେ भर्ती देता है बैग में और रविवार पठाता है। रविवार को हम मनाता है छाड़खाई। कार्तिक महीना सरी जाता है आजी, लेकिन क्या करता है, से शनिवार पड़ता है तो खाई नहीं होता है। हाँ, थोड़ा पठाता है।